ܐܢܐ ܢܫܪܐ ܚܒܪܝ ܐܢܛܘܐܢ ܢܝܬܠܢ ܕܗܝܓܗ ܚܪܬܐ ܒܨܚܘܬܐ ܪܒܬܐ ܬܦܩܚ ܥܡܘܟܘܢ ܓܘ ܚܕ ܚܘܪܙܐ ܚܕܬܐ ܕܐܘܡܬܐ ܘܓܠܘܬܐ. ܒܣ ܝܢܩܠܐ ܠܐ ܡܢ ܦܪܝܣ، ܡܢ ܒܪܘܟܣܠ، ܡܢ ܐܬܪܐ ܕܒܠܓܝܟܐ. ܚܒܪܐ ܐܢܛܘܐܢ، ܐܝܒܘܟ، ܦܫܩܬ ܠܢ ܢܝܫܢ̈ܐ ܕܐܕܝ ܚܘܪܙܐ. ܗܘܬ ܪܒܐ ܒܣܝܡܐ ܚܒܪܐ ܢܫܪܐ، ܐܝܟ ܕܐܡܝܪܘܟ، ܐܕܝ ܝܘܡܐ ܝܘܚ ܓܘ ܒܪܘܟܣܠ، ܕܝܠܗ ܪܫܝܬܐ ܕܐܬܪܐ ܕܒܠܓܝܟܐ، ܘܗܡ ܕܝܠܗ ܪܫܝܬܐ ܕܚܘܝܕܐ ܐܘܪܘܦܝܐ. ܐܕܝܘܡ ܝܘܚ ܗܕܟܐ ܓܘ ܒܪܘܟܣܠ، مناسبة ܕܣܝܡܬܐ ܕܚܕܟܡܐ ܫܡܫ̈ܐ ܬܐ ܥܕܬܐ ܟܠܕܝܬܐ ܕܡܪܝ ܐܒܕܝ ܘܡܪܝ ܡܪܝ، ܕܝܠܗ ܟܗܢܐ ܕܝܗ ܡܝܩܪܐ ܐܒܘܢܐ ܡܘܣܐ ܝܪܡܫ ܡܢ ܡܬܐ ܕܓܙܢܩ ܡܢ ܬܘܪܟܝܐ، ܕܝܠܗ ܒܚܕܡܐ ܐܟܐ ܓܡܥܬܐ ܕܝܢ. ܗܪ ܗܕܟ، ܐܕܝ ܣܝܡܝܕܐ ܕܫܡܫ̈ܐ ܒܬ ܝܠܗ ܥܒܕܐ ܡܢ سيدنا سعد ܣܝܪܘ ܚܢܐ، ܕܝܠܗ ܡܫܬܐܠܢܐ ܕܦܛܪܝܪܟܘܬܐ ܕܥܕܬܐ ܕܟܠܕܝ̈ܐ ܩܬܘܠܝܩܝ̈ܐ ܐܟܐ ܓܘ ܝܘܪܘܦ، ܝܠܗ ܐܬܝܐ ܡܢ ܪܘܡܝܐ ܘܐܕܝܘܡ ܒܣܝܡ ܠܫܡܫ̈ܐ ܬܐ ܐܕܝ ܥܕܬܐ. ܘܗܪ ܕܗܝ ܥܕܢܐ، ܐܝܬܠܢ ܚܕܐ ܦܫܩܘܬܐ ܪܒܬܐ ܕܐܒܘܢܐ ܡܘܣܐ ܥܒܕ ܠܗ ܦܘܠܚܢܐ ܪܒܐ ܓܘ ܐܕܝ ܥܕܬܐ، ܘܥܒܕ ܠܗ ܚܕ ܐܘܢܐ، ܝܥܢܝ ܚܕ ܨܠܘܢܐ ܡܠܬܚ ܠܒܢܝ̈ ܥܡܐ ܕܝܢ ܕܚܝܝ ܓܘ ܒܪܘܟܣܠ. ܕܘܙ ܝܠܗ ܚܒܪܐ ܢܫܪܐ، ܒܬܪܘܨܘܬܐ ܐܕܝܘܡ ܝܠܗ ܪܒܐ ܐܢܢܩܝܐ ܡܢ ܣܒܒ ܠܐ ܝܠܗ ܕܐܗܐ ܣܝܡܝܕܐ ܕܫܡܫ̈ܐ ܒܠܚܘܕܗ، ܒܣ ܝܠܗ ܦܬܚܬܐ ܕܥܕܬܐ ܡܢ ܣܒܒ ܐܢܐ ܟܡܐ ܫܢ̈ܐ، ܐܢܐ ܬܠܬ ܫܢ̈ܐ ܘܠܐ ܦܬܚܬܐ، ܒܣ ܦܘܠܚܢܐ ܝܗܘܐ ܒܥܒܕܐ ܓܘ ܥܕܬܐ. ܐܢܐ ܬܠܬ ܫܢ̈ܐ ܘܠܐ ܦܬܚܬܐ، ܒܣ ܠܐ ܒܪܐ ܗܘܐ ܠܗ ܕܐܗܐ ܦܬܚܬܐ ܪܘܫܡܐܝܬ ܠܐܕܝ ܥܕܬܐ ܕܡܪܝ ܐܒܕܝ ܘܡܪܝ ܡܪܝ ܗܠ ܐܕܝܘܡ ܝܘܡܐ. ܐܕܝܘܡ مناسبة ܕܙܝܪܬܐ ܕسيدنا ܠܐܕܝ ܡܕܝܢܬܐ ܕܒܪܘܟܣܠ، ܗܡ ܫܡܫ̈ܐ ܒܐܬܝܐ ܣܝܡܐ ܠܥܕܬܐ، ܘܗܡ ܐܘܢܐ ܕܥܕܬܐ ܕܝܠܗ ܚܘܬܗ ܒܐܬܝܐ ܠܦܬܚܐ، ܘܗܡ ܥܕܬܐ ܒܓܢܗ ܕܦܝܫܠܗ ܡܚܘܬܬܐ. ܐܝܡܢ ܕܟܝܪܚ ܠܘܟܘܢ ܕܐܕܝ ܥܕܬܐ ܝܗܘܐ ܫܡܗ ܩܕܡܝܐ Sainte Thérèse d'Avila، ܝܘܚ ܓܘ ܕܐܗܐ محلة ܕܒܪܘܟܣܠ، ܘܐܕܝ ܥܕܬܐ ܐܬܐ ܗܘܐ ܠܗ ܠܘܠܐ ܠܥܕܬܐ ܟܠܕܝܬܐ، ܘܐܒܘܢܐ ܡܘܣܐ ܝܠܗ ܟܗܢܐ ܕܐܕܝ ܥܕܬܐ، ܒܣ ܕܐ ܫܪܛ ܡܘܬܒ ܗܘܐ ܠܗ ܩܡܗ ܕܫܒܬܐ 1 ܒܢ ܐܬܐ ܠܥܒܕܐ ܚܕ ܪܙܐ ܒܠܬܝܢܝܐ، ܒܛܟܣܐ ܠܬܝܢܝܐ، ܘܗܪ ܗܕܟ ܟܠ ܦܘܠܚܢܐ ܕܝܐܬܐ ܠܥܒܕܐ ܡܢ ܡܪܥܝܬܐ ܟܠܕܝܬܐ ܬܐ ܓܡܥܬܐ ܕܝܢ ܒܢܝ̈ ܥܡܐ ܐܬܘܪܝܐ ܟܠܕܝܐ ܕܝܠܗ ܡܢ ܬܘܕܝܬܐ ܟܠܕܝܬܐ ܝܐܬܐ ܠܥܒܕܐ ܐܟܐ، ܘܐܒܘܢܐ ܡܘܣܐ ܝܠܗ ܒܥܒܕܐ ܚܕ ܦܘܠܚܢܐ ܪܒܐ ܐܢܢܩܝܐ ܐܟܐ. ܐܝܡܢ ܕܟܝܪܚ ܠܘܟܘܢ ܕܓܘ ܒܠܓܝܟܐ ܗܘܠܬ ܟܗܢ̈ܐ ܐܚܪ̈ܢܐ، ܗܘܠܬ ܐܒܘܢܐ ܦܘܠܘܣ ܣܬܝ، ܗܘܠܬ ܐܒܘܢܐ ܣܘܠܝܡܢ، ܗܘܠܬ ܐܒܘܢܐ ܐܕܪܝܣ، ܗܘܠܬ ܐܒܘܢܐ ܡܘܣܐ، ܘܐܕܝܘܡ ܐܝܬܠܗ ܐܪ̈ܚܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܒܝܠܬܐ، ܗܘܠܬ ܟܗܢ̈ܐ ܕܝܢ ܐܬܝܐ ܡܢ ܦܪܢܣܐ، ܐܒܘܢܐ ܡܝܟܐܝܠ، ܐܒܘܢܐ ܨܒܪܝ، ܗܘܠܬ ܟܗܢ̈ܐ ܕܥܕܬܘܬ̈ܐ ܐܚܪ̈ܢܐ، ܕܥܕܬܐ ܣܘܪܝܢ ܐܪܬܘܕܘܟܣ، ܣܘܪܝܢ ܩܬܘܠܝܟ ܘܐܚܪ̈ܢܐ، ܘܗܡ ܚܙܐ ܠܢ ܓܘ ܥܕܬܐ ܒܚܙܘܬܢ ܡܫܬܐܠܢ̈ܐ ܦܘܠܝܛܝܩܝ̈ܐ ܘܫܘܬܦܝ̈ܐ، ܗܪ ܗܕܟ ܐܝܡܢ ܕܟܝܪܚ ܕܚܕ ܡܢܝܢܐ ܓܘܪܐ ܕܡܫܬܐܠܢ̈ܐ ܕܫܘܬܦܘܬ̈ܐ ܗܡ ܡܢ ܦܪܢܣܐ ܐܬܐ ܠܗ ܠܟܝܬܐ، ܐܬܐ ܠܗ ܠܩܪܝܐ ܠܐܕܝ ܦܬܚܬܐ ܘܠܐܕܝ ܣܝܡܝܕܐ. ܗܪ ܗܕܟ ܒܗܘܐ ܠܢ ܬܦܩܝܬܐ ܡܢ ܚܒܪܐ ܢܫܪܐ ܒܬܪ ܚܘܬܡܐ ܕܪܙܐ، ܡܢ ܣܒܒ ܒܗܘܐ ܚܕ ܐܝܟܠܐ، ܒܕܝܘܬ ܚܕ ܟܘܟܬܝܠ ܝܠܗ ܡܘܚܕܪܬܐ ܡܢ ܓܡܥܬܐ ܐܟܐ. ܡܘܚܕܪܐ ܓܘ ܐܘܢܐ. ܘܓܘ ܐܘܢܐ ܚܕܬܐ. ܚܕܬܐ. ܒܣܝܡܐ ܘܪܒܐ. ܕܦܝܫܠܗ ܡܘܚܘܬܝܬܐ ܒܐܝܕܬܐ ܕܐܒܘܢܐ ܡܘܣܐ ܘܗܡ ܐܢܫ̈ܐ ܕܝܢ ܕܝܠܗ ܐܟܐ، ܡܢ ܣܒܒ ܗܡ ܐܝܐ ܓܝ ܟܒܐ ܠܐ ܢܫܝܐ، ܟܠ ܝܘܡܐ ܝܠܗ ܓܘܢܩ̈ܐ، ܝܠܗ ܥܠܝܡ̈ܐ ܥܠܝܡܝܬ̈ܐ ܒܐܬܝܐ ܒܥܒܕܐ ܠܡܠܬܗ ܕܐܕܝ ܥܕܬܐ ܐܬܝܐ ܠܡܚܬܘܬܐ، ܡܢ ܣܒܒ ܒܩܕܡܬܐ ܒܚܙܘܬܢ ܕܐܗܐ ܥܕܬܐ ܥܬܝܩܬܐ ܝܗܘܐ، ܓܘ ܥܕܢܗ ܟܝܡܐ ܝܗܘܐ، ܘܚܕ ܦܘܠܚܢܐ ܪܒܐ ܐܬܐ ܠܗ ܠܥܒܕܐ ܠܡܚܬܘܬܐ ܒܐܕܝ ܥܕܬܐ، ܘܓܘ ܬܦܩܝܬܢ ܒܩܪܚ ܚܒܪ̈ܐ ܒܘܩܪ̈ܐ ܗܡ ܡܢ ܐܪ̈ܚܐ ܕܝܠܗ ܐܕܝܘܡ ܚܕܪܐ ܐܟܐ، ܘܗܡ ܡܢ ܦܪ̈ܨܘܦܐ ܐܚܪ̈ܢܐ، ܡܢ ܟܗܢ̈ܐ ܕܝܢ ܘܥܠܝ̈ܐ ܕܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ ܓܘ ܒܪܘܟܣܠ. ܐܢܐ ܐܝܒܝ ܐܡܪܢ ܚܕ ܫܘܪܐ ܪܒܐ ܠܛܠܢܐ ܕܝܘܟ ܡܗܕܘܪܐ ܐܕܝ ܚܘܪܙܐ. ܗܕܐ ܕܫܢܘܟ ܠܚܘܪܙܐ ܕܝܢ ܚܒܪܐ ܐܢܛܘܐܢ. ܗܐ، ܘܒܬܪ ܥܕܢܐ ܒܚܙܚ ܚܕܟܡܐ ܫܟܠ̈ܐ ܡܢ ܪܙܐ، ܘܡܢ ܒܬܪ ܗܕܟ ܒܚܙܚ ܡܢ ܚܒܪܐ ܡܫܪܐ ܘܡܫܪܚ ܠܬܦܩܝܬܐ ܕܝܢ. ܗܘܝܬܘܢ ܒܣܝܡ̈ܐ ܘܦܘܫܘܢ ܡܢܢ. الله يكون للعالمين. Si on veut devenir vraiment des témoins. ܕܡܨܠܢ ܬܥܘܐܝ ܕܝܢ، ܬܟܠܗ ܝܠܢ، ܬܓܘܪ̈ܐ ܕܝܢ، ܬܚܡܬܐ ܕܝܢ، ܬܟܠܗ ܕܗܘܐ ܠܗ ܗܕܟܐ ܒܐܝܐ ܘܚܘܒܐ ܬܡܪܢ ܝܫܘܥ ܬܥܕܬܐ ܩܕܝܫܬܐ. Je prie particulièrement pour nos jeunes, pour les enfants, pour les jeunes et pour les autres, pour que leur amour grandisse et leur amour devienne pour l'Église et pour le Christ. ܠܐ ܟܒܢ ܡܦܝܬܢ ܐܕܝ لحظة ܐܠܐ ܘܐܢܐ ܒܐܡܪܐ ܬܘܕܝܬܐ، شكر، ܬܟܠܗ ܥܕܬܐ ܩܬܘܠܝܩܝܬܐ ܕܗܘ ܒܠܓܝܩܐ، ܕܡܣܘܥܕ ܠܗ، ܕܥܒܕ ܠܗ ܟܒܝܪܐ ܬܥܡܐ ܟܠܕܝܐ ܕܝܢ، ܬܥܕܬܐ ܟܠܕܝܬܐ ܕܝܢ. Je voudrais remercier particulièrement l'Église catholique ici en Belgique qui a aidé énormément l'Église chaldéenne qui est venue ici dans ce pays. ܟܒܢ ܫܟܪܢ ܟܠܗ ܣܥܬܐ ܕܐܕܝ ܥܕܬܐ ܒܠܓܝܩܝܐ، ܕܩܡ ܝܗܒܐ ܠܢ، ܩܡ ܗܝܪܐ ܠܢ، ܩܡ ܡܐܢܐ ܠܢ ܬܕ ܐܚܢܝ ܗܘܚ ܐܢܝ ܕܡܟܡܠܝ ܐܝ ܐܘܪܚܐ ܕܗܝܡܢܘܬܐ ܕܐܢܝ ܒܕܝܠܗ ܡܕܘܫܢ ܠܗ. Je remercie l'Église belge qui nous aide à accomplir, eux, ils avaient commencé et que nous, nous accomplissions ce chemin de la foi pour Jésus. ܫܟܪܢ ܟܠܝ ܐܢܝ ܫܘܠܛܢ̈ܐ ܕܗܘܠܗ ܒܝ ܡܐܢܝ ܟܠܗ ܥܕܬܢ ܡܢ ܝܗܒܝ ܠܢ دائما ܐܕܝ ܚܘܒܐ ܩܡ ܡܚܙܝ ܠܢ ܐܕܝ ܐܝܕܐ ܦܬܝܚܬܐ ܘܐܕܝ ܢܦܫܐ ܗܕܟܐ ܦܨܝܚܬܐ دائما ܩܡ ܩܒܠܝ ܠܢ ܓܘ ܕܐܕܝ ܐܬܪܐ ܩܡ ܝܗܒܝ ܠܢ ܟܠܗ ܚܘܒܐ ܕܗܘܐ ܒܢ ܐܚܢܝ ܫܝ ܥܒܕܚ ܗܝܡܢܘܬܢ ܘܚܝܘܚ ܚܝܐ. Je remercie aussi les autorités civiles qui nous ont accueillis, qui nous aident à vivre notre foi pour que nous puissions aussi à notre tour les aider, leur montrer par notre amour les œuvres de bonté. ܘܐܕܝ ܚܘܒܐ ܕܩܡ ܡܚܙܝ ܠܗ ܛܠܢ، ܐܕܝ ܚܘܒܐ ܕܐܕܝܘܡ ܐܚܢܝ ܫܝ ܓܒܘܚ ܡܚܙܘܚ ܠܗ ܬܕܐܘܐ ܥܠܡܐ، ܐܝܡܢ ܚܝܘܚ ܗܝܡܢܘܬܢ، ܘܐܝܡܢ ܥܒܕܘܚ ܥܒܕ̈ܐ ܛܒ̈ܐ ܕܩܡ ܡܚܙܝ ܡܪܢ ܝܫܘܥ ܕܝܠܗ ܒܟܠ ܚܕ ܡܢܢ. L'amour qu'ils nous montrent aujourd'hui, nous aussi, nous devons répondre à cet amour qu'ils nous montrent par l'amour et par notre ܒܣܝܚܐ ܟܒܝܪܐ ܛܠܝܗܝ، ܥܕܬܐ ܗܘܝܐ ܗܕܟܐ ܩܘܝܬܐ. قبل ما أكيد ܓܒܢ ܝܗܒܢܘܟܘܢ ܒܘܪܟܬܐ، ܫܒܘܩܘܢ ܐܡܪܢ ܚܕ ܡܢܕܝ شكر ܬܟܠܝܗܝ ܐܢܫ̈ܐ ܦܝܫܐ ܚܕܝܪ̈ܐ. ܐܡܪܢ، I will say some words in English. So, for all our parishioners from this parish, thank you so much for being present today here. Thank you for your faith, for your love to Christ and to the church. I want to thank in a very special way His Excellency who joined us. Thank you so much. And through him, actually, His Eminence, the Cardinal also. Thank you. Well, let me say that this church will be alive by the faith of these people and by your faith. We will continue, we will maintain the faith in the mission in this country, and we will show our goodwill and faith in the people of this beautiful and good country, good population who gave us the shelter, who actually accepted us when it was very difficult for us to live in our mother country, in Middle East and in Turkey and in other places. So again, thank you so much for everything. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܢܥܡܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ. ܫܪܝܐ ܓܘ ܕܐܕܝ ܒܝܬܐ، ܨܠܘܢܐ ܕܐܗܐ ܘܟܠ ܥܕܢܐ ܘܠܐܒܕ ܠܐܒܕܝܢ. ܐܡܝܢ. ܟܐ ܐܡܪ ܟܬܒܐ ܩܕܝܫܐ: ܐܢ ܠܐ ܡܪܝܐ ܒܢܐ ܒܝܬܐ، ܣܪܝܩܐܝܬ ܒܢܝܢ ܒܢܝ̈ܐ. ܗܕܟ ܟܠܢ ܟܐ ܝܕܥܚ ܟܠܗ ܐܕܝ ܡܢܕܝ ܕܦܝܫܠܗ ܓܘ ܕܢܥܡܐ ܕܡܪܝܐ ܘܩܘܬܐ ܘܚܝܠܐ ܕܝܗ. ܛܠܒܘܚ ܡܢܘܟ ܝܐ ܡܪܝܐ، ܐܢܬ ܡܪܐ ܕܟܠ، ܡܪܐ ܕܐܪܥܐ ܘܕܫܡܝܐ، ܕܒܪܐ ܠܘܟ ܠܢ ܓܘ ܕܢܥܡܬܘܟ، ܟܐ ܛܠܒܘܚ ܬܕ ܫܪܬ ܢܥܡܬܘܟ ܓܘ ܕܐܕܝ ܨܠܘܢܐ، ܬܕ ܦܐܫ ܬܫܒܘܚܐ ܕܫܡܘܟ ܬܐ ܚܕܡܬܐ ܕܥܕܬܐ ܩܕܝܫܬܐ، ܕܐܗܐ ܘܟܠ ܥܕܢܐ ܘܠܐܒܕ ܠܐܒܕܝܢ. ܐܡܝܢ. ܩܕܡܝܬܐ ܕܟܠ ܡܢܕܝ ܒܥܝܢ ܫܟܪܢܘܟܘܢ، ܒܥܝܢ ܐܡܪܢ ܐܚܢܝ ܐܝܬܠܢ ܦܨܝܚܘܬܐ ܪܒܬܐ ܒܕܐܕܝ ܝܘܡܐ، ܒܕܐܕܝ ܥܕܬܐ ܟܫܬܐ ܦܬܝܚܬܐ، ܒܕܐܕܝ ܨܠܘܢܐ ܟܫܬܐ ܦܬܝܚܐ، ܒܕܐܕܝ ܡܪܥܝܬܐ، ܡܪܥܝܬܐ ܕܝܢ ܕܟܠܕܝ̈ܐ ܓܘ ܕStockholm. ܛܠܒܘܚ ܡܢ ܐܠܗܐ ܐܝܢܐ ܝܗܒܠܢ ܕܐܝܡܢ ܩܘܬܐ، ܕܡܚܙܚ ܫܘܒܚܐ ܘܐܡܪܚ ܘܡܙܡܪܚ ܬܫܡܚ ܐܘܐ، ܫܘܒܚܐ ܬܫܡܚ ܕܐܕܝ ܐܪܥܐ. ܐܢܐ ܟܒܝܪܐ ܦܨܝܚܐ إنه ܐܕܝܘܡ ܦܝܫܠܝ ܣܝܡܐ ܕܐܢܐ ܫܡܫ̈ܐ ܕܚܕܡܝ ܥܕܬܝܗܝ. ܛܠܒܘܚ ܡܢ ܐܠܗܐ إنه ܝܗܒܠ ܬܐ ܟܠܗ ܥܕܬܐ، ܟܠܝܗܝ ܕܘܟܢ̈ܐ ܫܝܢܐ ܘܫܠܡܐ، ܝܗܒܠ ܬܐ ܥܡܐ ܕܝܢ دائماً ܐܕܝ ܫܝܢܐ ܘܐܕܝ ܚܘܒܐ ܘܗܝܡܢܘܬܐ، ܕܗܘܐ ܒܢ ܣܗܕܘܚ، ܗܘܐ ܒܢ ܗܘܚ ܣܗܕ̈ܐ ܚܩܝܩܝ، ܚܩܢܝܬܐ ܐܠܗܐ ܓܘ ܕܐܕܝ ܥܠܡܐ. ܐܠܗܐ ܒܪܟ ܠܘܟܘܢ، ܒܪܟ ܟܠ ܡܢ ܐܠܝ ܚܙܐ ܠܢ ܘܫܡܥ ܠܢ ܕܐܕܝ ܝܘܡ. ܐܕܝܘܡ ܡܗܝܡܝ ܗܘܐ ܠܢ ܩܐ ܬܪܝ ܡܢܕܝ. ܡܢܕܝ ܩܕܡܝܐ ܣܝܡܝܕܐ. ܣܝܡܝܕܐ ܕܗܩܢ ܕܝܩܢܐ، ܐܢܐ ܝܠܗ ܕܝܠܗ ܦܝܫܐ ܚܕܡܐ ܕܡܪܝܐ ܐܠܗܐ ܘܥܕܬܐ ܕܝܗ، ܬܐ ܥܡܐ ܕܝܗ. ܡܢܕܝ ܬܪܝ ܗܘ ܨܠܘܢܐ ܕسيدنا سعد سيروبل ܡܘܪܚ ܠܗ، ܐܝܬܠܢ ܒܝܬ ܟܬܒܐ ܓܘܗ، ܐܝܬܠܢ ܒܝܬ ܕܝܠܦܐ، ܩܘܪܒܢܐ ܩܕܡܝܐ ܡܠܦܘܚ ܝܢܐ ܝܠ̈ܐ ܙܥܘܪ̈ܐ، ܐܝܬܠܢ ܒܝܬ ܕܨܠܘܬܐ. ܝܥܢܝ ܐܕܝ ܕܘܟܬܐ، ܐܝ ܕܘܟܬܐ ܝܠܗ ܕܬܢܝܬܐ ܕܐܠܗܐ ܕܫܩܠܘܚ ܠܗ ܠܥܠ ܓܘ ܥܕܬܐ، ܕܚܝܘܚ ܠܗ ܓܘ ܚܝ̈ܐ ܕܝܢ ܓܘ ܐܕܝ ܨܠܘܢܐ. ܐܕܝ ܚܕ ܫܘܝܢܐ ܢܩܠܐ ܩܕܡܝܬܐ ܝܠܗ ܓܘ ܒܪܘܟܣܠ، ܗܕܟܐ ܚܕ ܡܢܕܝ ܡܪܝܐ ܐܠܗܐ ܡܘܠܐ ܠܢ ܐܝ ܢܥܡܬܐ، ܕܐܝ ܥܕܬܐ ܪܒܐ ܪܒܐ ܫܦܝܪܬܐ ܘܨܩܝܠܬܐ، ܘܚܕ ܨܠܘܢܐ ܕܝܠܗ ܨܠܘܢܐ ܚܩܘܬܐ، ܝܥܢܝ ܒܣܝܡܐ ܒܬ ܗܘܐ ܩܒܠܢܐ ܐܢܫ̈ܐ ܕܝܢܐ ܒܐܬܝܐ، ܡܪܝܐ ܐܠܗܐ ܦܪܝܫܘܬܐ ܡܩܘܐ ܠܢ ܓܘ ܚܘܒܐ ܕܝܗ ܬܐ ܚܕܡܘܚ ܝܢܐ ܚܕ ܚܕܕܐ. ܐܢܐ ܦܨܝܚܘܬܝ ܠܐ ܝܢ ܬܚܡܘܢܐ، ܕܝܠܗ ܠܓܘܢ ܩܡ ܬܘܓܒܪܐ، ܕܥܒܕܝ ܗܘܐ 18 ܫܢ̈ܐ ܣܝܡܝܕܐ ܕܝܝ ܕܟܗܢܘܬܐ. ܐܘܐ ܚܕ ܡܢܕܝ ܚܠܘܝܐ ܝܠܗ، ܣܒܒ ܝܥܢܝ ܪܒܐ ܡܢܕܝܢ̈ܐ ܡܪܐ ܠܗ ܓܘ ܚܝ̈ܐ ܕܝܝ. ܒܣ ܡܪܝܐ ܐܠܗܐ ܠܐ ܫܒܩ ܠܗ ܒܝܕ ܕܝܗ. ܘܠܝ ܚܙܝܐ ܦܪܝܫܘܬܐ، ܐܡ ܚܙܢ ܐܕܝ ܥܡܐ، ܐܢܫ̈ܐ ܕܝܠܗ ܦܨܝܚ̈ܐ ܘܐܢܫ̈ܐ ܕܝܠܗ، ܝܥܢܝ ܓܘ ܚܕ ܕܐܟܐ ܚܘܝܕܐ، ܕܐܟܐ ܚܘܒܐ، ܚܕ ܫܠܡܐ، ܐܕܝ ܡܢܕܝ ܡܚܙܐ ܠܢ، ܐܠܗܐ ܒܥܐ ܠܢ، ܒܥܐ ܗܘܐ ܠܢ، ܒܥܐ ܠܢ، ܒܥܐ ܠܢ ܓܘ ܙܒܢܐ ܕܝܠܗ ܒܐܬܝܐ ܫܝܚܐ. ܐܢܐ ܦܨܝܚܘܬܐ ܪܒܬܐ ܒܪܐ ܠܗ ܐܠܝ، ܕܗܘ ܬܚܪܘܢܐ ܕ18 ܫܢ̈ܐ ܕܣܝܡܝܕܐ ܕܝܝ. ܡܪܝܐ ܐܠܗܐ ܡܥܝܢܝ ܒܨܠܘܬܘܟܘܢ، ܕܟܠܝܗܝ ܚܙܝܢ̈ܐ، ܕܡܪܝܐ ܐܠܗܐ ܡܥܝܢܝ، ܝܗܒܠ ܠܝ ܩܘܬܐ ܘܚܝܠܐ ܕܗܘܝ ܒܝ ܚܕܡܢܗ ܐܚܪܢܐ ܫܢ̈ܐ. ܝܥܢܝ، ܐܠܗܐ ܒܘܪܟܬܐ ܕܝܗ ܗܘܝ ܠܘܟܘܢ، ܬܐ ܐܢܐ ܫܝ ܒܨܠܘܬܘܟܘܢ، ܡܪܝܐ ܐܠܗܐ ܝܗܒܠ ܠܝ ܚܝܠܐ ܘܩܘܬܐ ܚܕܡܢܗ. ܚܕ ܝܘܡܐ ܒܪܝܟܐ ܝܗܘܐ، ܓܢ ܕܟܐ ܦܨܝܚܐ ܘܚܕܝܘܚ ܚܕܪܐ délégation ܫܘܬܦ ܐܬܘܪܐ ܟܠܕܝܐ ܕܦܪܢܣܐ. ܕܘܙܘܬܐ ܟܘ ܓܠܟ ܕܦܪܢܣܐ ܐܝܬ ܠܗ ܚܢܐ، ܟܘ ܕܐܟܠܢ ܥܡܢܝ، ܬܢܝܐ ܒܠܓܝܟܐ، ܚܫܒܚ ܠܗ ܓܢܢ ܚܕ. ܝܥܢܝ ܡܢܕܝܢ̈ܐ ܒܪܐ ܬܡܐ ܒܦܪܢܣܐ، ܡܢܕܝܢ̈ܐ ܒܪܐ ܚܕ ܓܘ ܒܠܓܝܟܐ. ܒܠܓܝܟܐ ܓܝܬܐ ܬܡܐ، ܦܪܢܣܐ ܓܝܬܐ ܠܐ ܚܕ، ܡܐ ܡܢܕܝ ܫܪܛ ܝܗܘܐ ܠܙܡܘܬܐ ܝܗܘܐ ܚܕ ܝܘܡܐ ܚܕ ܒܣܝܡܐ، ܚܕ ܩܪܩܫ ܘسيدنا ܟܒܝܫܐ، ܦܬܚܬܐ ܕܥܕܬܐ، ܒܣܝܡܐ ܐܒܘܢܐ ܡܘܣܐ ܘéquipe ܕܝܗ ܘܡܪܚܫܐ ܕܥܕܬܐ، ܠܐ ܝܢܝ ܒܘܠܢܐ ܕinvitation ܠܐ ܝܢܝ، ܐܠܐ ܓܝܬܐ ܦܨܝܚܘܬܐ ܪܒܬܐ ܝܗܘܐ، ܕܐܢܐ ܡܢܕܝܢ̈ܐ ܕܚܝܐ ܐܝܟܐ ܕܘܢܝ ܓܘ ܐܘܪܘܦܐ، ܒܠܓܝܟܐ ܗܘܝܐ، ܐܡܪܝܟܐ ܐܚܪܢܐ ܗܘܝܐ، ܐܝܟܐ ܕܗܘܝܐ، ܫܩܠ ܣܗܡܐ، ܘܗܘ ܚܕ ܚܘܝܕܐ ܡܢܕܝ ܟܠ ܥܡܢܝ، ܝܢ civil ܝܘܢܝ، ܝܢ politique، ܝܢ ܕܝܢܐ، ܕܝܢܐ ܝܘܢܝ، ܠܙܡ ܗܘ ܚܕ ܒܐܢܐ ܡܢܕܝܢ̈ܐ ܕܚܕ، ܘܦܨܚܘܚ ܒܐܢܐ ܡܢܕܝܢ̈ܐ ܕܚܕ، ܚܕܟܡܐ ܝܡܬ̈ܐ ܒܝܠ ܥܡܢܝ ܓܘ ܕܐܬܪܐ، ܚܙܝ ܙܠܡܘܬܐ، ܠܙܡ ܡܚܘܚ ܚܘܝܕܐ ܘܒܣܝܡܘܬܐ ܡܚܕܕܐ ܚܕ diaspora، ܡܕܢ ܗܝ ܒܢܝ، ܣܚ ܒܝܪܘܚ ܥܡܢܝ ܘܣܢܕܘܚ ܥܡܢܝ ܓܘ ܕܐܬܪܐ.